मामू ओ नारद केबे बानर होइतिले मते को नारद केबे बानर होइति अरे नारद हल्ले ब्रह्मांकर पुओ हां जे तिनिपुरर डगर सी कागे मांकड़ हबे बानर बोले मांकड़ हां केबे होइतिले मते को नारद केबे मांकड़ होइतिले मांकड़ होइकि रहितिले रहितिले पुराण रे लिखा छै पुराण आगा हो ओलिया नारद हां ब्रह्मासुत नारद अच्छा ब्रह्मासुत नारद हां केबे मांकड़ होइतिले केबे मांकड़ होइतिले को केबे मांकड़ होइतिले मांकड़ होइतिले ए कथा को आलोचना करिबा कर कर हो जोड़िए पद मांगो जोड़िए पद कीर्तन स्वर थाई कि डाकिबा कीर्तन स्वर थाई जोड़िए पद मांगो डाकिबा गजनाथ कहा पई एडा एटा मांग को पई आउ जय जय नारायणी पतित पावनी जय जय नारायणी पतित पावनी की रूपे पूजिबी तोते की रूपे पूजिबी तोते मुमूढ़ ज्ञानी रे प्रस्फुटित पद्म परे तोहर आसन प्रस्फुटित पद्म परे तोहर आसन संग तोरे थाए पुणी संग तोरे थाए पुणी से पेचावा हानो हे नमस्ते नमस्ते मागो सागर दुल्हनी नमस्ते नमस्ते मागो सागर दुल्हनी गोपादे आम्हे नमो अथु गोपादे आम्हे नमो अथु विष्णु पाटोर रानी गो गोपादरे नमो अथु विष्णु पाटोर रानी गो गोपादरे नमो अथु विष्णु पाटोर रानी गो तोर दया बेले मागो दरिद्र जनर तोर दया बेले मागो दरिद्र जनर तोर दया बेले मागो दरिद्र जनर वही अचल बित वही अचल बित चिनाई कुबेर गो अचल बित वही अचल बित चिनाई कुबेर गो तोर पाद तले मागो अशेष जुहार तोर पाद तले मागो अशेष जुहार तले मागो अशेष जुहार न आसिबा पद मोर न आसिबा पद मोर कंठे विजे कर जे न आसिबा पद मोर कंठे विजे कर जे न आसिबा पद मोर कंठे विजे कर जे आउ जय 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 मात महामाई जय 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 मात महामाई पाद तलरे हेउछि विनय आउ जहा पचारिला ओलिया प्रसन्न आउ जहा पचारिला ओलिया प्रसन्न ठीक
ଠିକ କରି ଏବେ ଦେବା କହିଣ ଠିକ କରି ଏବେ ଦେବା କହିଣ ସ୍ୱର୍ଗରେ ଥିଲେ ଦେବର୍ଷି ନାରଦ ସ୍ୱର୍ଗରେ ଥିଲେ ଦେବର୍ଷି ନାରଦ ପ୍ରବେଶ ହୋଇଲେ ପର୍ବତାରୁ ସିପାସ ଆଉ ପ୍ରବେଶ ହୋଇଲେ ପର୍ବତାରୁ ସିପାସ ଦୁହେଁ ଋଷି ପୁଣି ଏକତ୍ର ହୋଇଲେ ଦୁହେଁ ଋଷି ପୁଣି ଏକତ୍ର ହୋଇଲେ ନଗର ଭ୍ରମଣେ ମନ ବଳାଇଲେ ସେ ନଗର ଭ୍ରମଣେ ମନ ବଳାଇଲେ ଦୁହେଁଙ୍କର ମଧ୍ୟରେ କରିଲେ ବିଚାର ଆଉ ଦୁହେଁଙ୍କର ମଧ୍ୟରେ କରିଲେ ବିଚାର ଜମ୍ବୁ ଦ୍ୱୀପ ବୁଲିବାକୁ ଯିବା ଏଥର ଅଳିଆ ସ୍ୱର୍ଗରେ ନାରଦ ମହର୍ଷି ପର୍ବତା ଋଷି ପାଖରେ ଯାଇକି ପହଞ୍ଚିଗଲେ ଦୁହେଁ ବସିକି ବିଚାର କରୁଛନ୍ତି ଜମ୍ବୁ ଦ୍ୱୀପ ବୁଲିବାକୁ ଯିବା ଯିବା ହେଲେ କେମିତି ଯିବା ଦି ଜଣ ଯାକ ଚିନ୍ତା କଲେ ଆମେ ଯିବା ତମ ମନରେ କଳା ନଥିବ କି ମୋ ମନରେ କଳା ନଥିବ ଅନ୍ତରରେ କୌଣସି କପଟ ନଥିବ ତମେ ଯାହା ଦେଖିବ ଯାହା ଚିନ୍ତା କରିବ ସେ କଥାଟା ମତେ କହିବ ମୁଁ ଯାହା ଦେଖିବି ମୁଁ ଯାହା ଚିନ୍ତା କରିବି ସେ କଥାଟା ତମକୁ କହିବ ଏ ପ୍ରକାର ଆମେ ବୁଲିବା ହେଲେ ଦି ଜଣ ଯାକ ବୁଲିବାକୁ ବାହାରିଲେ ଜମ୍ବୁ ଦ୍ୱୀପ आज्ञा मर्त्य मंडले ओह्लाइन गले समस्त नगर बुली बुली गले समस्त नगर बुली बुली गले सौरम्य नगर से प्रवेश होई आउ सुरम्य नगर से प्रवेश होई से राज्यर राजा संजय टोई से राज्यर राजा संजय टोई तांको पासे मिली गले दुहेटी जान तांको पासे मिली गले दुहेटी जान बोइले सुन सुन हे राजन बोइले सुन सुन हे राजन वर्षा चतुर्मास्या आगमन हेला आउ वर्षा चतुर्मास्या आगमन हेला तुम्भर राज्य को जे मन बलिला तेणु भोराजन करिलु गमन तेणु भोराजन करिलु गमन रहिबा पाई तुम्हे आमको जे दियो स्थान रहिबा पाई आमको दियो स्थान ओलिया जेते बेले सुरम्य राज्य रे दी जन जाक पहुंची जाइछंती राजा होउछंती संजय तांको पाखरे दुहे ऋषि पहुंची गले कहले हे राजा वर्षा चतुर्मास्या प्रवेश होई गलानी पथ घाट आउ किछि सुविधा नाही कुआडे चलाबुला करबा को सुविधा होउनी तेणु आमे चाहूछु तम राज्य रे 4 मास रहि छु तमर राज्य रे 4 मास रहिबो हमर पाई रहिबार किछि व्यवस्था कर दबो की हेले आंको घरे बड़ घर तांके राजा बराबे हां मो ए राजा तम घरे आगे नेकी रखि दबो आ आंके नारद येला पर्वत ऋषि अलिया हेले राजा माने तांको पाखरे दंड देवा शक्ति थाई किंतु सदा सर्वदा से माने ब्राह्मण ऋषि तपवंत एमान को भय करन तांको यथाचित सम्मान दियंती हेले ए ऋषिंकर कथा सुनी संजय राजा कहले एटा गुटे कथा 4 मास तमे मो पुररे रहिबो मो पुररे तमे रहिबो हेले दुहे ऋषि कहले कोन
আচমন কলে যাই নিজ পুরে আউ সেতেবেলে রাজা ভাবিলে মনরে সেতেবেলে রাজা ভাবিলে মনরে তাঙ্কর দুহিতা দময়ন্তী জানো তাঙ্কর দুহিতা দময়ন্তী জানো সেবা করিবা পাই দেলে কনিদান আউ সেবা করিବାକୁ দেলে কনিদান সেবা করিবা পাই গলে দময়ন্তী রানী সেবা করিବାକୁ দময়ন্তী কুমারী ঋষি পাশে যাই প্রবেশ হই করি যেতে প্রকার যে সেবা দরকার যেতে প্রকার যে সেবা দরকার সেবা করନ୍ତି দুহিতা বর ভোজন ঠারু শয়ন পর্যন্ত ভোজন ঠারু শয়ন পর্যন্ত দময়ন্তী সেবা করନ୍ତି তুরিত আজ্ঞା ଏହିପରି କେତେ ଦିନ କହୁ ବିଧି ଗଲା ଦିନ କର କଥା କହୁଅଛି ଭଲା ସହଜେ ଅଟଇ ନାରଦ ମହର୍ଷି ଲୀଳା ଖଞ୍ଜିଥିବେ ନିଜେ ହସି ହସି ବିଣାଟି ତାଙ୍କର ବାହାର କରିଲେ ସତ ସ୍ୱରରେ ତାକୁ ବଜାଇ ଦେଲେ ସତ ସ୍ୱରରେ ତାକୁ ବଜାଇ ଦେଲେ ଯେତେବେଳେ ଶୁଣିଲା ଦମୟନ୍ତୀ ଜାଣ ପ୍ରେମ ସ୍ୱର ବିନ୍ଧିଲା ତାର କାୟ ପୁଣ ପ୍ରେମ ଜ୍ୱାଳାକୁ ସହି ନ ପାରିଲା ପ୍ରେମ ଜ୍ୱାଳାକୁ ସହି ନ ପାରିଲା ସେ ନାରଦ ସଙ୍ଗରେ ପ୍ରୀତି ଭାବ ରଖିଲା ଓଳିଆ কথাটা রইলা কোউঠে জোটে ছাড়িলু সেইঠে কাল্লু গুরে বিয়ে মূর্খ পিলা কোন বুঝুতি সে জান কইলু কি কিমিতি বুঝুতি আরে অলিয়া পর্বতা ঋষি নারদ মহর্ষি সঞ্জয় রাজাଙ୍କ পাখরে রহি গলে তাଙ୍କ আশ্রমরে রহিলে তাଙ୍କର সেবা করিবা পাই রাজা কাহাকু দেলে তা ঝিওকু নিজর ঝিও দময়ন্তী কু দেই দেলে আজ্ঞা দময়ন্তী সেবা করুছন্তি হ্যাঁ হ্যাঁ কৌনসি সেবারে হ্যাঁ কম নুহ কম নুহ দুর্বল নুহ নাই সেবা করুছন্তি হ্যাঁ হেলে ও দিনে ইয়ে তো কলহ প্রিয় নারদ নারদ কোড়ে কিমিতি হেলে কিলাটি আরম্ভ কর দেইथिबे ইয়ে কোন কলে কোন ইয়ে जो বীণাটি ধরু থাନ୍ତି হ্যাঁ হ্যাঁ সে বীণাটাକୁ ଟିକେ বজেই দেলে বীণাটাକୁ বজেই দেলে সপ্ত স্বରରେ যেতেବେଳେ বীণা বাজিলা হ্যাঁ ইয়ে দময়ন্তী जो ঝিও সেবা করুଥିଲେ হ্যাঁ হ্যাঁ আঙ্ক দেহরে কাম তাপ লাগিলা আচ্ছা से बीणा स्वर को शुणी हाँ। ये भल पाइबारे लागी गले नारद को नारद ऋषि भल पाइले दमयंती किए दमयंती दमयंती हाँ। हेले भल पाइले कथाटा किछि भूल नथिला आ कोन भूलटा रही गला कोठे जोटे छाइलु ସେଇठे जा जहा को जहा संगे भाव रहिबो हां जहा को जहा संगे भाव रहिबो কথাটা টিকিয়ে অলগা হইব আজ্ঞা সেবারে যে উনা অধিক হইলা সেবারে যে উনা অধিক হইলা এ কথা পর্বত ঋষি যে জানিলা পিবা পাই দেবে গরম পানি তাহাকু নারদকু পুনি ছানি ছানি পর্বত ঋষিকু যৌ পানি দেবে মাঠিয়ারু ঢালি ঠান্ডা হইথিবে ভোজন পাই যেউ অন্ন দিয়ন্তি নারদকু গরম ব্যঞ্জন বাঢ়ন্তি ঠান্ডা হইথিবা অন্ন পর্বতা দেবে ଏହି କଥା
ଟିକି ଋଷି ଯେ ଜାଣିବେ ଅଳିଆ ଉଣାଧିକ ହେଇଗଲା ବେଲେ ଭଲ ପାଉଛି ଜଣକୁ ଆଉ ଜଣକୁ କେଣ ମନ ଦଉଛି ମାମା ସେ ଯେମିତି ଖାଇଲେ ଖାଉ ନହେଲେ ବଇଥାଉ ଗରମ ପାଣି ଫୁଟେଇକିରି ଛାଣିକିରି ଦେବେ ନାରଦକୁ ନାରଦକୁ ପର୍ବତ ଋଷିକି ଦେଲା ବେଳକୁ ମାଠିଆରୁ ଢାଳିକି ଥଣ୍ଡା ପାଣି ସେ ଦେଇଦେବେ କୋଉ ପାଣି ଆଗ ପିଉଥା ଅନ୍ନ ଯେତେବେଳେ ବାଢିବେ ଏବାରେ ଅନ୍ତର ପାନ୍ତର ହେଇଗଲା ପର୍ବତା ଋଷି ଜାଣିପାରିଲେ ଯେ ନାରଦ ସର୍ତ୍ତ ରଖିଥିଲେ କୋଡେ ସ୍ୱର୍ଗରେ କିଏ ପେଟରେ କଳା ରଖିବାନି ହେଲେ ଏ କନ୍ୟା ଇଏ ଯୋଉ ଅନ୍ତର ପାନ୍ତର କରୁଛି ସେବାରେ କାହିଁକି କରୁଛି ଏ କଥାଟା କଣ ନାରଦ ଜାଣିନି ଜାଣିଛି ମୋ ପାଖରେ କଳା ରଖିଦେଲା ସେତେବେଳେ ପର୍ବତା ଯେ କୋପ ହୋଇଲେ ସେ କାଳେ ପର୍ବତା ଋଷି କୋପ ହୋଇଲେ ଆଉ ନାରଦ ଋଷିଙ୍କୁ ପାଶକୁ ଡାକିଲେ ହୋଇଲେ ଶୁଣ ଏବେ ମୋ ବଚନ ପେଟରେ କଳା ରଖିଲୁ ତକ୍ଷଣ ଯୋଉ କଳା ତୋ ପେଟରେ ତୁ ହିରେ ରଖିଲୁ ସେ କଥା ଆମକୁ କେବେ ନ କହିଲୁ ଏବେ ଯାହା କହୁଛି ମୋର ଶ୍ୟାପ ଘେନ ସେ କଳା ମୁଖରେ ତୋର ରହୁନି ଦାନ ପର୍ବତା ଋଷି ଶ୍ୟାପ ଦେଇଦେଲେ କହିଲେ ନାରଦ ଆମେ ତ କଥା ହେଇଥିଲେ ପେଟରେ କଳା ରଖିବାନି ବୋଲି ତୁ ପେଟରେ କଳା ରଖିଦେଲୁ ତୁ ପେଟରେ କଳା ରଖିଲୁ ତେଣୁ ମୋର ଶ୍ୟାପ ଆଜିଠୁ ତୋତେ ପଡିବ ତୁ ପେଟରେ ଯୋଉ କଳା ରଖିଛୁ ସେ କଳା ତ ମୁହଁରେ ବୋଳି ହେଇଯାଉ ମୁହଁରେ ବୋଳି ହେଇଗଲା ନାରଦଙ୍କର କଳା କଳା ମୁଖା କିଏ ରେ ପୁଅ କଳା ମୁଖା ମାଙ୍କଡ ହେଇଗଲେ ନାରଦ ମୁହଁ କଳା ହେଇଗଲା ହାତ ଗୋଡ ମାଙ୍କଡ ଭଳିଆ ହେଇଗଲା ମାଙ୍କଡ ହେଇଗଲେ ନାରଦ ହେଲେ ଅଳିଆ ମାଙ୍କଡ ହୋଇ କରି ରାଜ୍ୟ ରହିଲେ ପର୍ବତା ଋଷି ଯେ ସ୍ୱର୍ଗକୁ ଚଳି ଗଲେ କିପରି ନାରଦଙ୍କର ହେଲା ଉଦ୍ଧାର କାନ୍ଦିଲେ ପୁଣି ଯେ ଦମୟନ୍ତୀ ନର ଆରେ ଦମୟନ୍ତୀ କାନ୍ଦୁଛନ୍ତି ମନ ଦେଇଛନ୍ତି ହେଲେ ମାଙ୍କଡ ହେଇଗଲେଣି ନାରଦ କଣ କରିବେ ଏଇପଟେ ସଞ୍ଜୟ ରାଜା ନିଜର ଝିଅ ଦମୟନ୍ତୀକୁ ବିବାହ ଦେବା ପାଇଁ ସ୍ୱୟଂବରର ଆୟୋଜନ କରିଛନ୍ତି ସେତେବେଳେ ଦମୟନ୍ତୀ ବାପାଙ୍କୁ କହିଲେ ବାପା ମୋ ପାଇଁ ସ୍ୱୟଂବରର ଆୟୋଜନ କର ଯୋଉ ଋଷି ଆମର ଆଶ୍ରମରେ ଅଛନ୍ତି ଆମର ଉଆସର ଅଛନ୍ତି ମୁଁ ତାଙ୍କୁ ମୋର ମନ ପ୍ରାଣ ଦେଇଛି ତେଣୁ ମୁଁ ତାଙ୍କୁ ବିବାହ କରିବି ସଞ୍ଜୟ ରାଜା କହିଲେ କେଡେ କଥା କଲୁ ଗୋଟେ ମାଙ୍କଡକୁ କେମିତି ବିବାହ ହବ ସେ ସିନା ଋଷି ଥିଲେ ତାଙ୍କ ସାଙ୍ଗ ଋଷିଙ୍କର ଶ୍ୟାପରେ ସିଏ ତ ମାଙ୍କଡ ହେଇଯାଇଛନ୍ତି ହେଲେ ତାଙ୍କ ସହିତ କେମିତି ବିବାହ କରିବୁ ତେଣୁ ସେତେବେଳେ ଦମୟନ୍ତୀ ପର୍ବତା ଋଷିଙ୍କୁ ତପ କଲେ ଦମୟନ୍ତୀ ପର୍ବତା ଋଷିଙ୍କୁ ତପ କଲେ ପର୍ବତା ଋଷି ଆସିଲେ ପର୍ବତା ଋଷି ଆସି ନାରଦଙ୍କୁ ପୁଣି ସେ ବାନର ରୂପରୁ ଉଦ୍ଧାର କଲେ ନିଜ ରୂପ ଦାନ କଲେ ହେଲେ ନାରଦ ସେତେବେଳେ ବାନର ହେଇ ସୁରମ୍ୟ ରାଜ୍ୟରେ ରହିଥିଲେ।